जय जगन्नाथ। आदर्श युव परिषद वरिष्ठ सदस्य सिद्धप्रति सागर 64तम जन्मदिवस किसी वार्ता आम शुणा आसतु। युव परिषद समस्त को से जो भल पाइबा दे मूलर आज पर्यटन दे आती कम को से सब से आमको इन्स्पायर करते प्रति कम को इन्स्पायर करते प्रति कम को भी से दूर थे भी फोन कर बुझे जे केत बाट आगे ये कमटा हम कि ना तेणु पाखे आम सब प्रेरणा ही पाइछु। आ सार सब जन्मदिन से शुभ दिन में घर को आज पहुंचु आ सार दीर्घायु आम कामना करूँ। सार सब सुस्थ रुहतु आ दीदी पाखे जो रही सहधर्मिणी दीदी सी भी भल रुहतु सुस्थ रुहतु ये कामना आम वर्ष तरफ करुचु। आ सार सब आम पिता तुली रुहतु आम सब कुनी पुओ रही था प्रेरणा पाई ये कह समस्त भल पाइबा आशीर्वाद सार रही सार भी आमको आशीर्वाद करूँ आम आगे जाए गोटे भल मनीष हो पारू। जय जगन्नाथ। कथा मन में केते उत्साह आनीदेला निश्चित भाव सर गौरव पड़े सर सत्य केते वर्ष पहुंचे सर से ना छेनापोड़ खा बेसी दिन सर ये पृथ्वी सत्य कोई कम वर्ष बंचो आमर सत्य भाई अच्छा सत्य भाई कौन कहे सार आज जन्मदिन में कौन कहे सत्य भाई। जय जगन्नाथ। प्रतिष्ठा आज शुभ जन्मदिन जन्मदिन अनेक अनेक शुभेच्छा अभिनंदन ठाकुर पाखे एति गुहारि करी सार आहरी 100 वर्ष बंचतु आहरी आम सहित सब साथ दिंतु एति प्रार्थना कहीं आज 74 वर्ष आम जीवन काल भर आम देखिपर ना आम सन्देह 74 वर्ष के आम डायरी लिखिपर से आम प्रति वर्ष भी सार ये दिन टाक आम पालन करूँ। बहुत बहुत धन्यवाद। जय जगन्नाथ। यही वर्ष जिते आमर जो तिरंगा यात्रा आम करूँ माने विश्वास अविश्वसनीय कम सार करते दीर्घ 5 किलोमीटर उपरे हम सार निजे चली चली सेठू आमर कार्यालय बाहर की पुणी प्रत्यावर्तन भी करते चली चलिक आम सांगे आमे माने थकी पड़ू कि चली देखिकी आमे माने पुणी आगू जाइलु कारण से गोटे सार गोटे पद कहते आमको आदर्श युव परिषद माने गोटे बहुत खुशी लगे युव एक्चुअली कौन सार आमको से प्रमाणित कर देखी थकी पड़ ना से बार्धक्य पाद दुईटी पाखर सब आलोक पाचु दिग्दर्शन पाचु से देखी मुझे सब बहुत खुशी होम इन्स्पिरेसन पाचु बहुत बहुत मात्रा एत खुशी निजक आम अनुभव करुचु सार को पाई सदा बेले आदर्श युव परिषद आम भावु आदर्श युव यही प्रकार सार आमको माने सबुदिन दिग्दर्शन आलोक दे चलत आज सार जन्मदिन 74 वर्ष जन्मदिन में आमको सार यही प्रकार आलोक दे चलत बोले आम सार पाखे एति आशा रखुचु आ जगन्नाथ पाखे एति कामना करूँ सार को स्वस्थ सब रखत दुईटी भगवान पाखे आम एति प्रार्थना करुचु जे सार को सदा सर्वदा निरामय सुस्थ और सब गोटे सुंदर जीवन यापन दिंतु सार सब आम गहन नहीं सब एमती फसु था मार्गदर्शन में आम सब आगू आगू चलता। जय जगन्नाथ। एबे सारंकर धर्म पत्नी मध्य पाखरे अच्छी कौन कहे आप समस्ते जगन्नाथ आगम सुस्थ रुहतु आशा कर जगन्नाथ
ଆଉ ଆପଣ ତ ମୋର ତ ପୁଅ ଝିଅ ଏଠି କେହି ନାହାନ୍ତି, ଆପଣମାନେ ମୋର ପୁଅ ଝିଅ। ନିହାତି ଭାବରେ ଏଇ ପଦେ କଥା ମାନେ ମନରେ କେତେ ଉତ୍ସାହ ଆଣିଦେଲା। ନିଶ୍ଚିତ ଭାବରେ ଆପଣଙ୍କର ଆମେ ପୁଅ ଝିଅ। 74ତମ ଜନ୍ମତିଥିରେ ଆଦର୍ଶ ଯୁବ ପରିଷଦ ମୋତେ ଯେଉଁ ପୁରସ୍କାର ଦେଇଛି ଯେ ସେମାନଙ୍କର ମୁଁ ଆଜିଠାରୁ ପିତା ହେଇଯାଇଛି, କିନ୍ତୁ ମୁଁ ଏ ପିତୃତ୍ୱକୁ କେତେ ଦୂର ସମ୍ଭାଳି ପାରିବି ତାହା ଆଜି ମୋତେ ଗୋଟେ ବଡ଼ ଚିନ୍ତାରେ ପକାଇଛି। ତଥାପି ମୁଁ ମୋର ପାରୁ ପର୍ଯ୍ୟନ୍ତ ଚେଷ୍ଟା କରିବି ସେମାନଙ୍କ ସହିତ ସେଇ ମମତା ଏବଂ ସ୍ନେହକୁ ଦେଇ ତାଙ୍କର ପିତୃତ୍ୱର ପରିଚୟ ରକ୍ଷା କରିବି। ଆଜି ଏ ବର୍ଷା ମୁଖର ଜନନୀରେ ସେମାନେ ଯେଉଁ ରାତ୍ରିରେ 9:30 ପରେ ଆସିଲେ ଆପଣମାନେ ଅସୁବିଧାରେ ପଡ଼ିବେ, ଗେଟ୍ ଚାବି ପଡ଼ିଯାଇଥିବ, ତା ସତ୍ତ୍ୱେ ବି ସେ ଆଜି ଆମ ଘରେ ଆସି ଉପସ୍ଥିତ ହେଇଛନ୍ତି। ୟାଠାରୁ ଅଧିକ ଆନନ୍ଦର ବିଷୟ କ'ଣ ଥାଇପାରେ? ଏଇ ତ ହେଉଛି ମୋର ପରମ ଆନନ୍ଦ। ମୋର ପିଲାମାନେ ବହୁ ଦୂରରେ ରହିଥିବା ବେଳେ ମୁଁ ଏ ଆଦର୍ଶ ଯୁବ ପରିଷଦର ସମସ୍ତ ଯେ ସଭ୍ୟମାନଙ୍କୁ ମୋର ନିଜର ପିଲା ଭାବି ନେଇଛି ଏବଂ ସେ ଭାବନା ମୁଁ ଭଗବାନଙ୍କ ପାଖରେ ପ୍ରାର୍ଥନା କରୁଛି ଯେ ସେଥିରୁ ଯେମିତି ମୁଁ ବିଚ୍ୟୁତ ନ ହୁଏ। ସମସ୍ତଙ୍କୁ ମୋର ଆଜିର ତିଥିରେ ଅଶେଷ ଅଶେଷ ଧନ୍ୟବାଦ। ଆପଣମାନେ ଖୁସି ହୁଅନ୍ତୁ ଯେ ଏଇଭଳି ଜଣେ 74 ବର୍ଷର ବୟସ୍କ ଲୋକକୁ ଆପଣ ପିତା ଭାବିଛନ୍ତି। ଏ ଭାବନା ସବୁଦିନେ ଦୃଢ଼ୀଭୂତ ହୋଇକି ରହିଥାଉ ଏବଂ ମୁଁ ମୋର କର୍ତ୍ତବ୍ୟ କରିବା ପାଇଁ ଯତ୍ପର ନାସ୍ତି ଚେଷ୍ଟା କରିବି। ଆଦର୍ଶ ଯୁବ ପରିଷଦକୁ ଅଶେଷ ଧନ୍ୟବାଦ। ଜୟ ଜଗନ୍ନାଥ। ସାରଙ୍କର 74ତମ ଜନ୍ମଦିବସ ଭଗବାନ ନିକଟରେ ମୁଁ ଜଗନ୍ନାଥଙ୍କ ନିକଟରେ ମୋର ଏତିକି ନିବେଦନ ଯେ ସାରଙ୍କୁ ସବୁବେଳେ ଆହୁରି ସୁସ୍ଥ ରଖନ୍ତୁ। ଏବେ ସମାଜସେବା ସାର କରୁଛନ୍ତି ଏହି ବୟସରେ, ଯୋଉ ବୟସରେ ଗାଁର ଲୋକମାନେ ବା ବହୁତ ମୁଁ ଦେଖିଛି ବହୁତ ବୟସ୍କ ଲୋକ ବହୁତ ମାନେ ସମୟ ନଷ୍ଟ କରୁଥିଲା ବେଳେ ସାର୍ ଏଇ ବୟସରେ ଗଛ ଲଗାଉଛନ୍ତି, ଏଇ ବୟସରେ ଲୋକଙ୍କର ଉପକାର କରୁଛନ୍ତି। ଆଠୁ ବଡ କଥା ଆଉ କଣ ହେଇପାରେ? ନିଶ୍ଚିତ ଭାବରେ ଆପଣ ସବୁବେଳେ ସାର୍ ଏଇଭଳି ଭାବରେ ତେଜିଆନ ରୁହନ୍ତୁ। ଆମକୁ ମଧ୍ୟ ଆପଣଙ୍କ ତେଜିଆନ ଦେଖି ଆମେ ଯଦି ବି ରୋଗରେ ପଡୁଛୁ ଆମେ ବି ତେଜିଆନ ନେଇକି ଆଗକୁ ବଢୁଛୁ। ଏହି ଆପଣଙ୍କର ଏଇ ଚିନ୍ତାଧାରା ନେଇ ଆପଣ ସାର୍ ଆଗକୁ ଯୋଉ ବଢୁଛନ୍ତି ସେଇଭଳି ଭାବରେ ଆପଣ ସବୁବେଳେ ବଢୁଥାନ୍ତୁ ଏବଂ ଏଇଭଳି ଭାବରେ ଆପଣ ଆହୁରି 100 ବର୍ଷ ଆପଣ ଏଇଭଳି ଭାବରେ ତେଜିଆନ ଭାବରେ ରୁହନ୍ତୁ। ଏତିକି ଭଗବାନ ନିକଟରେ ପ୍ରାର୍ଥନା। ଜୟ ଜଗନ୍ନାଥ। ଆଜି ଆପଣଙ୍କର 74ତମ ଶୁଭ ଜନ୍ମବାର୍ଷିକୀ, ସେଥିପାଇଁ ସବୁବେଳେ ପିତୃ ତୁଲ୍ୟ କହୁଥିଲୁ, ଆଜି ଆପଣ ପିତା ବୋଲି ଆଖ୍ୟା ଦେଲେ। ତେଣୁ ଆପଣଙ୍କୁ ଏଇ ଗୋଟେ ଉପାଧି ଆମେ ତ ଆମକୁ ଗୋଟେ ବଡ ଫଙ୍କସନ ନାହିଁ ଯୋଉଠି ଆମେ କରିପାରିବା, ଯେହେତୁ ଆପଣ ଆଜି ଜନ୍ମବାର୍ଷିକୀ, ତେଣୁ ଏଇ ଉପାଧିଟା ଆପଣ ଗ୍ରହଣ କରନ୍ତୁ। ତେଣୁ ଆପଣଙ୍କୁ ଆମେ ଏଇ ପିତା ହିସାବରେ ନେଇ ରଖିବୁ ସବୁବେଳେ, କାହିଁକିନା ପିତା ଯେମିତି ଗୋଟେ ପରିବାରର ଗୋଟେ ପ୍ରାଚୀର ହୋଇକି ଛିଡା ହେଇଥାଏ, ସେମିତି ଆପଣ ସବୁବେଳେ ଆମ ସୁଖ ଦୁଃଖରେ ଆଦର୍ଶ ଯୁବ ଯେବେ ବି କିଛି ଅସୁବିଧାରେ ପଡିଛି ଆପଣଙ୍କର ସୁଚିନ୍ତିତ ପରାମର୍ଶରେ ଆମେ ଆଗକୁ ଯାଇଛୁ। ତେଣୁ ଆଜିଠାରୁ ଆପଣ ଆମର ପିତା, ସେ ପିତା ସମ୍ମାନରେ ଆମେ ଆପଣଙ୍କୁ ଆଜି ସମ୍ମାନିତ କରୁଛୁ। ଛୋଟ ଗୋଟେ ଉପହାର ତ କୁହାଯିବନି, ଆପଣଙ୍କୁ ଆମର ପରିଷଦ ତରଫରୁ ଗୋଟେ ଆମେ ଅତି ନିଜର ମାନେ ଆମ ପିତାଙ୍କର ଆଜି ଜନ୍ମଦିନ, ଆମ ବାପାଙ୍କର ଆଜି ଜନ୍ମଦିନ, ସେଇ ଖୁସିରେ ଆଜି ଆମେ ଏଟା ଦେବେ ଯେତେବେଳେ ଟିକେ କଣ ଆପଣ କିଛି ନଦେଲେ ବି ମୋର ସେ ଆଗର